Bulchiisa magaala Finfinnee kutaa magaala Nifaas silk Laaftootti pirojaktoonni dhibbi 197 birrii miiliyoona 300 fi miiliyoona 62 ijaaraman eebbifamuudhaan tajaajila hawaasaaf qophaa’aniiru. Sirna eebba pirojaktoota kana irratti argamuudhaan haasawa kan taasisan sadarkaa kantiibaa itti aanaatti qindeessaan dhaabbilee kenniinsa tajaajila mootummaa obbo Jaantiraar Abbaay yeroo mootummaan weerara vaayirasii koronaa waliin wallaansoo qabaa jiruu fi bara 2013ttis hojii baruuf barsiisuu eegalsiisuudhaaf hojjechaa jirutti pirojaktoonni tajaajila fayyaa fi barnootaa xumuramanii eebbifamuun milkii guddaa ta'uu dubbatan. Tumurti wada tumurti ልጆቻችን ስንመልስ ከስጋት ነጻ ሆነው የሮ በረ በርኖታ 2013 በረቶተ መነ በርኖታ ተርግኑት ያድሮራ ብሊሰታኔ ፈገኛ ሳኔ የገኔ አከበራተኒፍ ፕሮጀክቶን ኩነን ቆደ ጉዳ ቀቡ ወልራ ፈጋተኒ ታውን ኩታም በርባችሳ ኩመተይ ተጃጅለ ፈያ ጋ በከ ኦልማ ደርገጎታ ሚጄሱን ኢትሳፊቶ እና ኮቪድ 19 ቆደ ጉዳ ቀቡ ፕሮጀክቶን ኤብፈማን የሮ ቀበመይፍ ከሰቲ ካንጡምራማን ተውሳኒቲን ፕሮጀክቶተ በረ 2013 ኤገለማኒፊ ሙጠኖ ጋሪን ከንራ አርገመተ ኡስዱበተኒሮ በ2013 የምንጀምራቸውን አዳዲስ ፕሮጀክቶች ፕሮጀክቶተ ሐራ በረ 2013 ኤገሉ አሪቲፊ ቁልቁልና በርባደሙን ሆጀቹፍ ሙጠኖ ከንራ አርገነ ቡፈኒ ፈያኩን አደድሩማን ኤረሙ ደንዳ ኬሱማ ቡፈተ ፈያፊ መንን በርኖታ የሮ ከነት ጥሙረመኒ ተጃጅላፍ ቆጳውን ኢሳኒ በረዱፉፍ ሰድረካ ከናን ሆጀቹፍ ኡፍ ቆጴሱፍ በርባችሳ አከተ አገርሲስቱዳ ፕሮጀክቶኒ ኤብፈማን መንን በርኖታ ቡፈተ ፈያ ግድጉገለ ድርገጎታፊ ሼዶ ተደበለተ ወሉማገላ ፕሮጀክቶተ ዲበቶኮፍ ሰገልተሚ ተርባ አከታን ሆጅገገሳ ኦላናን ኩታ መጋላን ፋስል ክላፍቶ ኦቦ ፍቃዱ ካሰሁን ዱበተኒሩ ቃሙሌ ኢጃርሰ ፕሮጀክቶታ ከነኒ ረቲ ህርማተኒ ስገለቴ ፈተኒ ጅሮ ኦቦ ፍቃዱን ፕሮጀክቲው ኩንጋፋ ኢጃራሙ ድርገገስከይ አቦቲን ቀበኛ አቦቲን አመንታ መንን በርኖታ ወሊገለ ኡመኒ ኩታ መጋላ ከኛ ከሰጅሮ ማርት ገይ ጉዳ ተበታኒሩ ገይ ጉዳ ካና ተበጩ ሳልቴ አካ ፍልጭሰ ኩታ መጋላፊ መቃቱ ኮትን መቃው መታትን በገገመደም በጋ ወጅን ገመነ የቹን በርባዳ አናሌ ኩታ መጋልቻ ቀቡ ከሳ ቆናን ቡልቶኒ በልናን ካንከ ሰጅራታን ተው ካን ሄማን በፍቃዱን እጆለን ቆናን ቡልቶታ ዲኛቲ በርኖታ አካር ገተኒፊ ፕሮጀክቶኒ ሃራ ኤብፈማን ኩነን ቆደ ጉዳ አከቀበን ሄማኒሩ ኩታ መጋላ ከኛ እደወን ባዲያ ኦፍ ከሳ ቀባ ኦሮሚያ ወጅኒን ሄዳታ ጉዳ ቀባ ደወን ኮናምቡላን በጥናን ከሰት ጅራታን ንጅሮ አና ለማ ኩዳቶኮ ኩዳላማ አና ቶኮ ጀሞ ከንጀደ ማኒፊ ሳንኩኒ ኮናምቡላን ባይን ካንከሰት ተርገሙዳ ኮናምቡላን ፊጆለን ኮናምቡላ እዶ ፈጎዴም ተትከምበሩ ሰበረቻ ቱርቴቹዳ ካናፊዩ ኮናምቡላ ወንከኛኩን ፊጆለሳኔ እዶ ዮከሰት ማነበርኖታ ከርገተኒፊ አኩመሊ ጋላቲት ሐለ በርኖታ ቢየከና ጭምሶ ከሰት ከሰትዩ በርኖን ቁልቁልነ ቀዋከ ከነሙፍ እጆለን እዶት ዮትፊ ዳሬ ከሰት ሐለ ግታ በርኖን ስርነቢ ቢየከኛ ስርኒ በርኖታ ቢየከኛ እየየሙን አከበረታንታስ ሱረትለ ገይ ጉዳ ቀባ ፕሮጀክቶኒ ኢጃራማን ተጃጅለ በርባደ ማከከነኒፊ ሐዋስኒ ኮት ጀዴ ሚራ አንቱማቲን ኩኑንሱ ቀባስ ጀደን